ຄອນເທັນແບບນີ້ ຄິດວ່າຄົນໄທມາເຫັນແລ້ວຈະຮູ້ສຶກຍັງໄງ? ໄມ່ມີຄົນໄທຄົນໄຫນເຂົາຍິນດີກັບການທຳແບບນີ້ຫຼອກ. ຮູ້ແຫຼະວ່າຄົນລາວທຳແບບນີ້ເຍີະ ແຕ່ມັນໃຊ່ເລື່ອງທີ່ຈະມາທຳຄລິບຣີວິວເປັນເລື່ອງເປັນລາວແບບນີ້ຫຼອ? ກໍຄິດວ່າເຮົາໜ້າຈະບໍ່ຜິດກົດໝາຍ ຫຼືມີກົດໝາຍຂໍ້ໃດບໍ່ທີ່ເພິ່ນຫ້າມວ່າຫ້າມລົດລາວນີ້ໄປວິ່ງຖະໜົນໄທບໍ່? ວ່າບ່າວໂອໄດ້ໃຊ້ຖະໜົນໄທເນາະ ເດີນທາງຈາກມຸກດາຫານມາເນາະ. ກາບສະບາຍດີ ແລະ ສະຫວັດດີ FC ເບິດສູ່ຜູ້ສູ່ຄົນເນາະ. ມື້ນີ້ບ່າວໂອຊິຂໍອະນຸຍາດມາຕອບຄອມເມັນ ຄອມເມັນໜຶ່ງເນາະ ມາຕອບຄອມເມັນ FC. ບ່າວໂອກໍບໍ່ແນ່ໃຈວ່າເພິ່ນຈະເປັນ FC ບ່າວໂອບໍ່ ຫຼືວ່າເພິ່ນແຄ່ຜ່ານມາເຫັນຄລິບ ຫຼືແນວໃດກໍຊ່າງເນາະ ບໍ່ຮູ້ເນາະ. ແຕ່ວ່າບ່າວໂອຢາກມາຊີ້ແຈງ ແລະກະຢາກມາທຳຄວາມເຂົ້າໃຈ ອະທິບາຍສູ່ພໍ່ແມ່ພີ່ນ້ອງຟັງເນາະ. ເລື່ອງມັນກໍມີຢູ່ວ່າ ຄລິບກ່ອນເນາະ ຄລິບກ່ອນໜ້ານີ້ຫັ້ນນະ ຖ້າໃຜບໍ່ທັນໄດ້ເບິ່ງກໍລອງຍ້ອນເບິ່ງກໍໄດ້ເນາະພີ່ນ້ອງ. ຄລິບກ່ອນໜ້ານີ້ກໍຄືວ່າບ່າວໂອໄດ້ໃຊ້ຖະໜົນໄທເນາະ ເດີນທາງຈາກມຸກດາຫານມານະຄອນຫຼວງວຽງຈັນ ແລ້ວມີຄອມເມັນໜຶ່ງເນາະ ໜ້າຈະເປັນຂອງພີ່ຄົນໄທຫັ້ນແຫຼະ ເພິ່ນມາຄອມເມັນແບບເພິ່ນນະບໍ່ສະບາຍໃຈອີ່ຫຍັງປະມານນີ້ຫັ້ນນະ. ຊຶ່ງບ່າວໂອກໍເລີຍຊິມາຊີ້ແຈງ ແລະກະຊິມາທຳຄວາມເຂົ້າໃຈ. ອັນນີ້ກ່ອນອື່ນກະຊິຖືກຫຼືຊິຜິດ ກະບ່າວໂອກະຂໍອະໄພໄວ້ ນະ ໝ່ອງນີ້ເນາະພີ່ນ້ອງເນາະ. ດຽວບ່າວໂອຊິອ່ານເມັ້ນໃຫ້ຟັງກ່ອນເນາະ. ພີ່ລາວມາເມັ້ນວ່າ ຄອນເທັນແບບນີ້ ຄິດວ່າຄົນໄທມາເຫັນແລ້ວຈະຮູ້ສຶກຍັງໄງ? ໄມ່ມີຄົນໄທຄົນໄຫນເຂົາຍິນດີກັບການທຳແບບນີ້ຫຼອກ. ຮູ້ແຫຼະວ່າຄົນລາວທຳແບບນີ້ເຍີະ ແຕ່ມັນໃຊ່ເລື່ອງທີ່ຈະມາທຳຄລິບຣີວິວເປັນເລື່ອງເປັນລາວແບບນີ້ຫຼອ? ນີ້ເນາະ ກໍຄືວ່າການທີ່ວ່າບ່າວໂອໄປນັ້ນ ການທີ່ວ່າບ່າວໂອຖ່າຍຣີວິວ ກະບ່າວໂອກະບອກເຖິງວ່າຖະໜົນຝັ່ງໄທນະ ຖະໜົນນະ ຖະໜົນເພິ່ນດີ ຖະໜົນເພິ່ນກວ້າງ ອີ່ຫຍັງປະມານນີ້. ແລ້ວຖ້າບ່າວໂອເດີນທາງຝັ່ງລາວ ກະຈະໃຊ້ເວລາຫຼາຍ ປະມານ 8 ຊົ່ວໂມງເນາະ ທີ່ບ່າວໂອເວົ້າລົງໄປໃນຄລິບ. ແຕ່ຖ້າເຮົາເດີນທາງໄທນີ້ ຈະໃຊ້ເວລາຢູ່ 6 ຊົ່ວໂມງ. ຊຶ່ງໄລຍະເວລາຄືແບບວ່າມັນຈະເປັນແບບວ່າທາງມັນໂຄ້ງ. ຖາມວ່າທາງຝັ່ງລາວນີ້ເນາະ ທາງ 13 ໃຕ້ເນາະ ຈາກນະຄອນຫຼວງວຽງຈັນໄປອັນປາກເຊ ຫຼືວ່າໄປສະຫວັນນະເຂດນີ້ ຖາມວ່າທາງດີບໍ່? ທາງດີເບິດແລ້ວເນາະ ຍອມຮັບວ່າທາງຝັ່ງລາວນີ້ດີເບິດແລ້ວ. ແຕ່ແຄ່ວ່າທາງຝັ່ງລາວນີ້ນະ ທາງມັນຈະອ້ອມ ບ່າວໂອມາທາງໄທແຫຼະ ທາງມັນຈະລັດຊື່ເນາະ ບ່າວໂອກໍເລີຍເຊັນບັດ ແລ້ວກະເອົາລົດຂ້າມມາຝັ່ງໄທ ເພື່ອຈະມາອອກລາວ ປະມານນີ້ເນາະພີ່ນ້ອງ. ແລ້ວກະມີຄອມເມັນໜຶ່ງເນາະ ເພິ່ນມາວ່າ ມາໃຊ້ຖະໜົນຟຣີ ຄົນໄທໃຈດີເກີນເນາະ. ແລະບັດທີນີ້ບ່າວໂອຄິດວ່າເນາະ ເທົ່າທີ່ບ່າວໂອອ່ານຄອມເມັນຂອງພີ່ລາວສອງຄົນນີ້ເນາະ ສອງເມັ້ນນີ້ ແລ້ວບ່າວໂອກໍຮູ້ສຶກບໍ່ດີປານໃດເນາະ. ບ່າວໂອກໍເລີຍມາຄິດຊັ່ງຊາເບິ່ງວ່າ ແລ້ວການທີ່ບ່າວໂອເຊັນລົດ ແລ້ວບ່າວໂອເສຍເທື່ອລະ 200 ເນາະ ເວລາເອົາລົດຂ້າມນະ ເທື່ອລະ 200 ບາດ ແລ້ວກໍມີເສຍຄ່າທາງ ຄ່າສະພານເຂົ້າອອກນີ້ນະ ມັນບໍ່ແມ່ນພາສີບໍ່ຫັ້ນນະ? ມັນບໍ່ແມ່ນວ່າພາສີທີ່ເຮົາເຂົ້າໄປໃນປະເທດບໍ່ຫັ້ນນະ? ບ່າວໂອກໍເຂົ້າໃຈ ຄິດວ່າເຮົາເຂົ້າເຮົາອອກ ເຮົາກໍໄດ້ເສຍພາສີ ໄດ້ເສຍເງິນເນາະ ເຊັນເອກະສານໂນ່ນນັ້ນນີ້ຫັ້ນນະ. ກໍຄິດວ່າເຮົາໜ້າຈະບໍ່ຜິດກົດໝາຍ ຫຼືມີກົດໝາຍຂໍ້ໃດບໍ່ທີ່ເພິ່ນຫ້າມວ່າຫ້າມລົດລາວນີ້ໄປວິ່ງຖະໜົນໄທບໍ່ຫັ້ນນະ? ອັນນີ້ກະຖ້າມີ FC ຄົນໃດທີ່ເຂົ້າໃຈເນາະ ຫຼືວ່າມີຄວາມຮູ້ໃນເລື່ອງກົດໝາຍທີ່ວ່າລົດລາວເຂົ້າໄປໄທນີ້ສາມາດເຮັດຫຍັງໄດ້ແດ່ ຍົກຕົວຢ່າງວ່າໄປຈັງຫວັດໃດໄດ້ແດ່ເນາະ. ຊຶ່ງເອກະສານທີ່ບ່າວໂອເຊັນໄປນີ້ຈະເປັນພາສະປອດລົດ ແລະກະພາສະປອດທ່ອງທ່ຽວຂອງຄົນເນາະ ຂອງບ່າວໂອນີ້ນະ ໃນການທີ່ບ່າວໂອເຊັນຂ້າມໄປ. ຊຶ່ງບ່າວໂອກໍບໍ່ຮູ້ວ່າມັນຈະຜິດກົດໝາຍຂໍ້ໃດບໍ່ເນາະ. ນັ້ນແຫຼະ ກໍຊິປະມານນີ້ເນາະພີ່ນ້ອງ. ແລະກໍຈະມີອີກຄອມເມັນໜຶ່ງເນາະ ຄອມເມັນພີ່ຄົນໄທອີກຄົນໜຶ່ງ ເພິ່ນວ່າ ທີ່ເພິ່ນໄດ້ເບິ່ງຄລິບນັ້ນ ທີ່ວ່າບ່າວໂອຣີວິວຖະໜົນຫົນທາງຢູ່ຝັ່ງໄທເນາະ ພີ່ລາວວ່າ ລອບຕໍ່ໄປໄມ່ຕ້ອງເຂົ້າສະກົນ ໄປອຸດອນ ເລາະລິມໂຂງຢ່າງດຽວ ໄປທາດພະນົມ ນະຄອນພະນົມ ຕົງຂ້າມໜອງຄາຍຢ່າງດຽວຄັບ. ຈຳໄວ້ ເລາະລິມໂຂງ ສິລິ ເຊື່ອໄມ່ໄດ້ສະເໝີໄປຄັບ. ສະບາຍດີເນາະ. ກະມີຄອມເມັນພີ່ຄົນໄທອີກຄົນໜຶ່ງ ເພິ່ນກະມາຄອມເມັນ ແລ້ວກະບອກເສັ້ນທາງວ່າຈະມີເສັ້ນທາງອື່ນອີກທີ່ໃກ້ກວ່າ ແຕ່ເພິ່ນກະຄອມເມັນນີ້ເພິ່ນກະບໍ່ໄດ້ຕຳໜິເນາະ. ກະກາບຂອບຄຸນເນາະ ພີ່ລາວທີ່ລາວບອກຖະໜົນໃຫ້ເນາະ ແລ້ວກະກາບຂໍໂທດພີ່ຄົນນັ້ນເນາະ ທີ່ເຮັດໃຫ້ລາວຮູ້ສຶກບໍ່ດີເນາະ. ເພາະວ່າກະມີຄອມເມັນອີກຄອມເມັນໜຶ່ງທີ່ເພິ່ນເມັ້ນວ່າ ແບບວ່າຖະໜົນນີ້ນະ ເປັນຖະໜົນຄົນໄທເສຍພາສີເນາະ ເສຍພາສີຄົນໄທ ປະມານວ່າບໍ່ມີຄົນໄທຄົນໃດທີ່ຈະຍິນດີທີ່ຈະໃຫ້ຄຸນມາທຳແບບນີ້ ມາໃຊ້ຖະໜົນໄທແບບນີ້ ຈັ່ງຊີ້ຫັ້ນນະເນາະ. ບ່າວໂອກໍບໍ່ຮູ້ວ່າມັນຈະຜິດກົດໝາຍບໍ່ ຫຼືວ່າຈະຜິດລະບຽບຂໍ້ໃດເນາະ. ຖ້າໃຜຮູ້ກົດໝາຍລະຫວ່າງປະເທດ ທີ່ວ່າການທີ່ເຮົາເອົາລົດຂ້າມໄປຝັ່ງໄທ ກະຊ່ອຍຄອມເມັນ ຫຼືວ່າແນະນຳບ່າວໂອກໍໄດ້ເນາະ. ແຕ່ວ່າຖ້າເວົ້າເຖິງເນາະ ພູດເຖິງນະ ບ່າວໂອກໍເຫັນລົດພີ່ນ້ອງຄົນໄທກະຂີ່ຢູ່ໃດ ຢູ່ ຂີ່ມານຳຝັ່ງລາວນະ ບໍ່ວ່າຊິນະຄອນຫຼວງວຽງຈັນບໍ ຫຼືຊິຢູ່ສະຫວັນນະເຂດ ຫຼືຢູ່ທ່າແຂກ ແຂວງຄຳມ່ວນ ບ່າວໂອກະເຫັນລົດພີ່ໆຄົນໄທກະມາຂັບຝັ່ງລາວ ກະເຫັນທົ່ວໄປໃດເນາະ. ບາງທີບ່າວໂອກະເຫັນເພິ່ນກະຂັບກະບໍ່ຖືກກົດລະບຽບແດ່ບໍ ຫຼືເພິ່ນແບບຂັບຢາກຫຼົງໆແດ່ ບ່າວໂອກະເຂົ້າໃຈ ເຂົ້າໃຈດ້ວຍວ່າບ່າວໂອກະເຄີຍໄປຝັ່ງໄທຄືກັນ ແລ້ວແບບເຮົາບໍ່ຊຳນານຫັ້ນນະ ບ່າວໂອກະເຂົ້າໃຈ ກະຄອຍ ກະເບິ່ງ ແລະກະກັນໃຫ້ບ້າງກະມີ. ຍົກຕົວຢ່າງວ່າເພິ່ນຂັບແບບບໍ່ຖືກທາງແດ່ບໍ ກະບໍ່ເຖິງກັບວ່າບໍ່ຖືກທີ່ຈະວ່າຄົນລະເລນດອກເນາະ. ຍົກຕົວຢ່າງວ່າ ຝັ່ງລາວນີ້ຂັບຢູ່ເລນຂວາເນາະ ແຕ່ພີ່ລາວກໍບໍ່ໄດ້ວ່າຊິໄປຂັບເລນຊ້າຍເລີຍດອກ ທີ່ວ່າຂັບຢູ່ລາວກໍບໍ່ຂະໜາດນັ້ນ. ແຕ່ຄວາມໝາຍກໍບາງທີລາວຂັບ ແລະບາງທີລາວຈະແຊງ ລາວກໍໄດ້ລະວັງອີ່ຫຍັງ ບ່າວໂອກໍພໍອີ່ຫຍັງທີ່ຊ່ອຍເຫຼືອໄດ້ ຫຼືກັນໄດ້ ບ່າວໂອກໍຊ່ອຍເນາະ. ເວລາເຫັນນຳຖະໜົນຫົນທາງຫັ້ນນະ ເຮົາກໍເຂົ້າໃຈວ່າເພິ່ນມາຕ່າງປະເທດເນາະ ພວງມາໄລເພິ່ນຈະສະຫຼັບກັບຝັ່ງລາວ ບ່າວໂອກໍອັນໃດທີ່ຊ່ອຍເຫຼືອໄດ້ກໍຊ່ອຍ ອັນນີ້ບໍ່ແມ່ນເວົ້າເອົາເນາະ. ແລ້ວບັດທີນີ້ ການທີ່ເພິ່ນມານັ້ນກະ ເຮົາກໍບໍ່ຮູ້ແຫຼະເນາະ ທຸກຄົນກໍມີທຸລະກິດບໍ່ ເພິ່ນອາດຈະມາເຮັດທຸລະກິດຢູ່ລາວບໍ ຫຼືອາດຈະພາຍາດພີ່ນ້ອງມາທ່ຽວເນາະ ກໍບໍ່ແນ່ໃຈ. ກະເພິ່ນອາດຊິມີວຽກມີທຸລະຂອງເພິ່ນຫັ້ນແຫຼະເນາະ ວ່າຊັ້ນຊະ. ຊຶ່ງບ່າວໂອກໍເຫັນເພິ່ນກໍມາເນາະ ບ່າວໂອກໍ ເຮົາກໍໄປມາຫາສູ່ ຫຼືວ່າໄປນັ້ນໄປນີ້ແດ່ເນາະ. ແລ້ວການທີ່ວ່າບ່າວໂອໄປນັ້ນ ກະມັນບໍ່ເຖິງຂັ້ນທີ່ວ່າ ອັນນີ້ບ່າວໂອບໍ່ໄດ້ແກ້ໂຕເນາະ ອັນນີ້ບ່າວໂອອະທິບາຍເນາະ. ການທີ່ບ່າວໂອຂ້າມໄປນັ້ນກະ ມັນບໍ່ແມ່ນແຕ່ວ່າບ່າວໂອຂ້າມໄປໃຊ້ຖະໜົນຊື່ໆ ຄືບ່າວໂອເວົ້າຫັ້ນແຫຼະເນາະ ຄວາມເຂົ້າໃຈຂອງຂ້ອຍເນາະ ອັນນີ້ຄວາມເຂົ້າໃຈຂອງຂ້ອຍ. ຂ້ອຍຄິດວ່າການທີ່ຂ້ອຍໄປນັ້ນ ຂ້ອຍກະໄດ້ເສຍພາສີ ໄດ້ເຊັນບັດ ໄດ້ປ້ຳ ຕມ ເນາະ ເສຍພາສີເຂົ້າອອກຫັ້ນນະ. ແລະກະການທີ່ຂ້ອຍໄປ ຂ້ອຍກະໄປຊື້ເຄື່ອງຊື້ຂອງເນາະ ຂ້ອຍໄປຊື້ເຄື່ອງຝັ່ງໄທ. ຍົກຕົວຢ່າງ ຂ້ອຍໄປ ບາງທີຂ້ອຍກໍໄປເດີນບິກຊີບໍ ໄປບິກຊີ ໄປໂລຕັດ ບາງທີຂ້ອຍໄປຊື້ເຄື່ອງມາຂາຍຫັ້ນນະ. ຄືຂ້ອຍໄປນະ ບໍ່ແມ່ນວ່າຂ້ອຍໄປທີ່ຈະໄປໃຊ້ຖະໜົນຊື່ໆ ວ່າຊັ້ນຊະ. ຂ້ອຍໄປ ຂ້ອຍກໍໄປຊື້ເຄື່ອງ ຂ້ອຍກໍໄປຊື້ຂອງເນາະ ບໍ່ແມ່ນແຕ່ວ່າຊິໄປຂີ່ນຳທາງຫຼິ້ນເນາະ. ຂ້ອຍເອງກໍບໍ່ໄດ້ວ່າງເຖິງຂັ້ນທີ່ວ່າຊິໄປຂີ່ຫຼິ້ນນຳທາງ ບໍ່ ເພາະວ່າຫຍັງ ເຮົາກໍມີວຽກມີງານເນາະ. ເອົາ ກໍຝາກໄວ້ສ່ຳນີ້ເດີພີ່ນ້ອງເດີ ຝາກໄວ້ສ່ຳນີ້ເນາະ. ໃຜທີ່ຮູ້ ມີຄວາມຮູ້ວ່າການທີ່ບ່າວໂອໄປເຮັດແບບນີ້ນີ້ຜິດກົດໝາຍບໍ່ ຫຼືຈະຜິດອີ່ຫຍັງໝ່ອງໃດແດ່ ກໍຊ່ອຍຄອມເມັນບອກບ່າວໂອແດ່ເດີເນາະ ຂໍຄວາມກະລຸນາເນາະ. ເອົາ ທັງນີ້ທັງນັ້ນກະກາບຂອບອົກຂອບໃຈ FC ທຸກຄົນເນາະ ທີ່ເຂົ້າມາຕິດຕາມຮັບຊົມ ແລະກະໃຫ້ກຽດຄອມເມັນບອກເນາະ ບອກບ່າວໂອວ່າອັນໃດຄວນ ອັນໃດບໍ່ຄວນ ແລະກະອັນໃດທີ່ຄວນປະຕິບັດປະພຶດເນາະ. ກະກາບຂອບໃຈລ່ວງໜ້າເນາະ ກາບຂອບຄຸນລ່ວງໜ້າເດີ. ເອົາ ຄລິບນີ້ກະຊິລາໄປສ່ຳນີ້ເນາະພີ່ນ້ອງເນາະ ບາຍບາຍ.